ບໍລິສັດອະມະຕະມີຜົນສຳເລັດສູງຢູ່ຫຼາຍປະເທດ, ໂດຍສະເພາະຢູ່ໄທ ແລະ ຫວຽດນາມ. ຖ້າເຮົາບໍ່ຍາດແຍ່ງເອົາກາລະໂອກາດດັ່ງກ່າວ, ນັກລົງທຶນກໍຈະໄປລົງທຶນຢູ່ບ່ອນອື່ນ. ລັດຖະບານລາວປະກາດຍົກເວັ້ນອາກອນກຳໄລ 30 ປີ ໃຫ້ກັບບັນດາບໍລິສັດທີ່ລົງທຶນໃນນິຄົມອຸດສາຫະກຳອະມະຕະ, ຫວັງດຶງດູດເອົານັກລົງທຶນເຂົ້າປະເທດ ເພື່ອກະຕຸ້ນເສດຖະກິດ, ລົດການຫຼັ່ງໄຫຼອອກນອກປະເທດຂອງບັນດາແຮງງານ, ພາຍຫຼັງເຫັນຜົນສຳເລັດຈາກການພັດທະນານິຄົມອຸດສາຫະກຳອະມະຕະຢູ່ຫວຽດນາມ ແລະ ປະເທດໄທ. ໃນວັນທີ 20 ມີນາ ປີ 2025 ທີ່ຜ່ານມາ, ຢູ່ກອງປະຊຸມສະໄໝວິສາມັນທີ່ຈັດຂຶ້ນໃນລະຫວ່າງວັນທີ 17 ຫາວັນທີ 20 ມີນາ ປີ 2025 ທີ່ຜ່ານມາ, ພັກລັດຖະບານລາວໄດ້ມີມະຕິຮັບຮອງນະໂຍບາຍສົ່ງເສີມພິເສດໃຫ້ກັບບັນດາບໍລິສັດທີ່ເຂົ້າມາລົງທຶນໃນເຂດນິຄົມອຸດສາຫະກຳອະມະຕະທີ່ຕັ້ງຢູ່ແຂວງອຸດົມໄຊ ແລະ ແຂວງຫຼວງນ້ຳທາຂອງ ສປປ ລາວ. ໂດຍເນື້ອໃນຂອງນະໂຍບາຍສົ່ງເສີມພິເສດທີ່ມີຕໍ່ຜູ້ລົງທຶນໃນເຂດນິຄົມອຸດສາຫະກຳອະມະຕະ, ທ່ານນາງ ອຳໄພວອນ ເລຂາທິການສະພາ ລາຍງານຕໍ່ບັນດາສະມາຊິກສະພາແຫ່ງຊາດ ພາຍຫຼັງມີການລົງມະຕິຮັບຮອງ ມີໃຈຄວາມສຳຄັນໃນຕອນໜຶ່ງວ່າ, ນະໂຍບາຍສົ່ງເສີມພິເສດຕໍ່ບັນດາຜູ້ລົງທຶນໃນເຂດນິຄົມອຸດສາຫະກຳອະມະຕະ, ລັດຖະບານຈະຍົກເວັ້ນອາກອນກຳໄລເປັນໄລຍະເວລາ 30 ປີ ໃຫ້ກັບບັນດາຜູ້ລົງທຶນທີ່ເຂົ້າມາລົງທຶນໃນ 7 ປີແລກ ນັບຈາກດຳລັດທີ່ວ່າດ້ວຍນິຄົມອຸດສາຫະກຳອະມະຕະມີຜົນບັງຄັບໃຊ້. ໂດຍກຸ່ມອຸດສາຫະກຳທີ່ລັດຖະບານລາວຈະໃຫ້ການສົ່ງເສີມພິເສດປະກອບມີ ໜຶ່ງ ອຸດສາຫະກຳແປຮູບສິນຄ້າກະສິກຳທີ່ໃຊ້ວັດຖຸດິບພາຍໃນປະເທດ, ສອງ ອຸດສາຫະກຳຜະລິດອຸປະກອນຊິ້ນສ່ວນພະລັງງານທົດແທນ, ສາມ ອຸດສາຫະກຳຜະລິດຊິ້ນສ່ວນລົດ, ສີ່ ອຸດສາຫະກຳຜະລິດອຸປະກອນໄຟຟ້າ ແລະ ອີເລັກໂທນິກ. ໂດຍເຫດຜົນ ແລະ ຄວາມຈຳເປັນທີ່ພັກລັດຖະບານລາວຕ້ອງອອກນະໂຍບາຍນີ້ໃຫ້ກັບນິຄົມອຸດສາຫະກຳອະມະຕະທີ່ຕັ້ງຢູ່ແຂວງອຸດົມໄຊ ແລະ ແຂວງຫຼວງນ້ຳທາຂອງ ສປປ ລາວ, ທ່ານ ສະເຫຼີມໄຊ ກົມມະສິດ ຮອງນາຍົກລັດຖະມົນຕີ ກ່າວຢູ່ໃນສະພາແຫ່ງຊາດໃນຕອນໜຶ່ງວ່າ, ປະເທດຂອງພວກເຮົາແມ່ນມີຂໍ້ຈຳກັດຫຼາຍດ້ານເມື່ອທຽບກັບບັນດາປະເທດເພື່ອນບ້ານ, ເປັນຕົ້ນແມ່ນທີ່ຕັ້ງພູມສັນຖານທີ່ບໍ່ເອື້ອອຳນວຍ, ໂຄງລ່າງພື້ນຖານກໍຍັງບໍ່ໄດ້ຮັບການພັດທະນາເທົ່າທີ່ຄວນ, ຕະຫຼາດພາຍໃນມີຂີດຈຳກັດ, ຊ້ຳບໍ່ໜຳປະເທດຂອງພວກເຮົາກໍຍັງສືບຕໍ່ປະເຊີນກັບຄວາມຫຍຸ້ງຍາກທາງດ້ານເສດຖະກິດການເງິນ, ແຫຼ່ງທຶນທີ່ຈະກະຕຸ້ນເສດຖະກິດກໍຍັງຈຳກັດ ແລະ ແຮງງານໜຸ່ມກໍຍັງເຄື່ອນຍ້າຍໄປເຮັດວຽກຢູ່ຕ່າງປະເທດເປັນຈຳນວນຫຼາຍ. ດັ່ງນັ້ນ, ເພື່ອດຶງດູດ ແລະ ກະຕຸ້ນການລົງທຶນໃນຂະແໜງອຸດສາຫະກຳ, ສ້າງວຽກເຮັດງານທຳ ແລະ ດຶງດູດແຮງງານກັບຄືນປະເທດ, ດຶງເມັດເງິນເຂົ້າປະເທດ ເພື່ອສ້າງຄວາມໝັ້ນຄົງ ແລະ ສ້າງສະຖຽນລະພາບທາງດ້ານການເງິນໃຫ້ແກ່ປະເທດຂອງພວກເຮົາ, ການຍົກເວັ້ນການເກັບອາກອນກຳໄລຈາກຜູ້ລົງທຶນ ຈຶ່ງເປັນເຄື່ອງມືສຳຄັນຂອງລັດຖະບານໃນການດຶງດູດເອົາການລົງທຶນຈາກຕ່າງປະເທດ. ນະໂຍບາຍການຍົກເວັ້ນອາກອນກຳໄລ 30 ປີ ໃຫ້ແກ່ຜູ້ລົງທຶນໃນນິຄົມອຸດສາຫະກຳອະມະຕະ. ນະໂຍບາຍຍົກເວັ້ນການເກັບອາກອນກຳໄລ 30 ປີ ເປັນນະໂຍບາຍສູງເມື່ອທຽບໃສ່ປະເທດຕ່າງໆ, ໂດຍສະເພາະຢູ່ໃນປະເທດອາຊຽນ. ແຕ່ເປັນຫຍັງລັດຖະບານຈຶ່ງເຫັນວ່າມີຄວາມຈຳເປັນ? ທັງນີ້ກໍຍ້ອນວ່າປະເທດເຮົາມີຂໍ້ຈຳກັດຫຼາຍດ້ານເມື່ອທຽບໃສ່ບັນດາປະເທດເພື່ອນບ້ານ, ເປັນຕົ້ນມີທີ່ຕັ້ງພູມສັນຖານບໍ່ເອື້ອອຳນວຍ. ໃນຂະນະດຽວກັນ, ພື້ນຖານໂຄງລ່າງຍັງບໍ່ທັນໄດ້ຮັບການພັດທະນາ. ຜູ້ພັດທະນານິຄົມອຸດສາຫະກຳຈຳເປັນຕ້ອງໃຊ້ງົບປະມານ ແລະ ທຶນຮອນຢ່າງຫຼວງຫຼາຍເພື່ອລົງທຶນ. ສອງ, ຕະຫຼາດພາຍໃນຂອງພວກເຮົາຍັງມີຈຳກັດ. ໃນຂະນະດຽວກັນ, ຕາມປະເທດເຮົາສືບຕໍ່ປະເຊີນໜ້າກັບຄວາມຫຍຸ້ງຍາກທາງດ້ານເສດຖະກິດການເງິນ, ແຫຼ່ງທຶນມາກະຕຸ້ນເສດຖະກິດຍັງຈຳກັດ, ແຮງງານໜຸ່ມເຄື່ອນຍ້າຍໄປເຮັດວຽກຢູ່ຕ່າງປະເທດຈຳນວນຫຼວງຫຼາຍ, ອັນເຮັດໃຫ້ການຂາດແຄນແຮງງານຢູ່ພາຍໃນ. ຂະນະດຽວກັນ, ຫຼາຍປີຜ່ານມານີ້ ການລົງທຶນຂອງຕ່າງປະເທດຢູ່ໃນຂົງເຂດອຸດສາຫະກຳຂອງພວກເຮົາຍັງຈຳກັດ, ສ່ວນໃຫຍ່ແມ່ນສຸມໃສ່ຂະແໜງພະລັງງານ ແລະ ບໍ່ແຮ່ເທົ່ານັ້ນ. ດັ່ງນັ້ນ, ການຍົກເວັ້ນອາກອນກຳໄລຈຶ່ງເປັນເຄື່ອງມືທີ່ສຳຄັນຂອງລັດຖະບານ ເພື່ອດຶງດູດ ແລະ ກະຕຸ້ນການລົງທຶນໃນຂະແໜງອຸດສາຫະກຳປຸງແຕ່ງ, ສ້າງວຽກເຮັດງານທຳ ແລະ ດຶງດູດແຮງງານກັບຄືນປະເທດ, ດຶງເມັດເງິນເຂົ້າໃນປະເທດ ເພື່ອປະກອບສ່ວນສ້າງຄວາມໝັ້ນຄົງ ແລະ ສະຖຽນລະພາບທາງດ້ານການເງິນ ແລະ ເງິນຕາໃຫ້ແກ່ປະເທດເຮົາ. ບໍລິສັດອະມະຕະເປັນບໍລິສັດມະຫາຊົນ, ມີຜົນສຳເລັດສູງໃນດ້ານການພັດທະນານິຄົມອຸດສາຫະກຳຢູ່ຫຼາຍປະເທດ, ໂດຍສະເພາະຢູ່ໄທ ແລະ ຫວຽດນາມ. ພ້ອມນີ້ກໍມີຄວາມຕັ້ງໃຈ ແລະ ພະຍາຍາມເຮັດໃຫ້ໂຄງການດັ່ງກ່າວເກີດຂຶ້ນແທ້. ບໍລິສັດໄດ້ເຊັນ MOU ກັບລັດຖະບານໃນປີ 2018, ໄດ້ເຊັນສັນຍາພັດທະນາໂຄງການໃນປີ 2022 ແລະ ມາຮອດປັດຈຸບັນແມ່ນສາມາດຊົດເຊີຍເນື້ອທີ່ດິນທັງໝົດໄດ້ 887 ເຮັກຕາ, ຄິດເປັນເງິນ 400 ກວ່າຕື້ກີບ. ຖ້າເຮົາບໍ່ຍາດແຍ່ງເອົາກາລະໂອກາດດັ່ງກ່າວ, ນັກລົງທຶນກໍຈະໄປລົງທຶນຢູ່ບ່ອນອື່ນ, ເພາະນັກລົງທຶນມີທາງເລືອກຫຼາຍ ແລະ ທຸກປະເທດກໍແມ່ນລ້ວນແລ້ວແຕ່ຢາກດຶງດູດການລົງທຶນ. ຕໍ່ໄປເຮົາລອງໄປຟັງມຸມມອງ ແລະ ຄວາມຄິດເຫັນຂອງຄົນລາວ ເບິ່ງວ່າແຕ່ລະຄົນຈະມີມຸມມອງ ແລະ ຄວາມຄິດເຫັນກັນແນວໃດ ຕໍ່ກັບປະເດັນພັກລັດຖະບານລາວມີມະຕິຍົກເວັ້ນອາກອນກຳໄລ 30 ປີ ໃຫ້ກັບບັນດາບໍລິສັດທີ່ເຂົ້າມາລົງທຶນໃນນິຄົມອຸດສາຫະກຳອະມະຕະ ພາຍຫຼັງເຫັນຜົນສຳເລັດຈາກການພັດທະນານິຄົມອຸດສາຫະກຳຢູ່ຫວຽດນາມ ແລະ ປະເທດໄທ. ຄົນທຳອິດໄດ້ຄອມເມັນເອົາໄວ້ວ່າ, ຊົມເຊີຍນະໂຍບາຍດີ ຈະເຫັນປະເທດພັດທະນາ, ເພາະມີນະໂຍບາຍຈູງໃຈໃຫ້ນັກທຸລະກິດເຂົ້າມາລົງທຶນ ຈະໄດ້ເຫັນການພັດທະນາ ຄືເມືອງໃໝ່ຮ່າໂນ້ຍ ຈະເລີນຢ່າງໄວວາ, ເຫັນແລ້ວຕື່ນຕາຕື່ນໃຈ, ຢາກໃຫ້ລາວເຮົາເຮັດໄດ້ຄືແບບນັ້ນ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຄັນເຮັດໄດ້ແບບນີ້ ປະເທດຈະເລີນ, ດີກວ່າໃຫ້ສຳປະທານບໍ່ແຮ່. ກຸ່ມອະມະຕະນະຄອນແມ່ນເປັນນັກລົງທຶນຈາກປະເທດໄທ, ຕ້ອງດີກວ່າຈີນ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຖ້າບໍ່ເກັບອາກອນ ມັນເປັນຂໍ້ເສຍ, ລັດບໍ່ມີລາຍໄດ້, ແຕ່ມັນເປັນຂໍ້ດີກັບນັກລົງທຶນຈີນ ແລະ ປະເທດອື່ນໆ ທີ່ຈະມາລົງທຶນຫຼາຍກວ່າ. ການນຳບໍ່ໂປ່ງໃສ, ຢ້ານເລືອກປະຕິບັດກັບນັກລົງທຶນ, ບໍ່ຄຸ້ມຄ່າ. ຖ້ານັກລົງທຶນຈ້າງແຮງງານລາວໃຫ້ເງິນເດືອນສູງ, ແບບນີ້ມັນຖືກຕ້ອງ, ເປັນທຳຕໍ່ປະເທດ. ແຮງງານລາວມີລາຍໄດ້, ເສດຖະກິດລາວກໍຈະດີ, ເພາະມີກຳລັງຊື້. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ກຸ່ມບໍລິສັດອະມະຕະຂອງໄທມາລົງທຶນໂດຍລັດຍົກເວັ້ນພາສີກຳໄລ 30 ປີ, ແລ້ວລັດໄດ້ຫຍັງແຕ່ລະປີ? ຄືບໍ່ນຳໃຊ້ລະບົບຫຼຸດອັດຕາ ຫຼື ແບບເປັນໄລຍະເອົາ, ແບບນີ້ບໍ່ໄດ້ຫຍັງເລີຍ, ແລ້ວເງິນທີ່ລັດຈະໄດ້ຊິມີຫຍັງ? ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຖ້າອຸດສາຫະກຳທີ່ຜະລິດແລ້ວເປັນ Made in ລາວ ນີ້ຈະເຮັດໃຫ້ປະເທດລາວມີຊື່ສຽງ ແລະ ຈະເຮັດໃຫ້ນັກທ່ອງທ່ຽວເພີ່ມຂຶ້ນ ໂດຍການໂຄສະນາທາງອ້ອມ. ຖ້າເປັນແບບນີ້ກໍຖືວ່າດີ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, 30 ປີມັນເກີນໄປບໍ່ຫົວໜ້າ, 3 ເຖິງ 5 ປີກໍພໍແລ້ວ. ບັດນຳປະຊາຊົນນາເກັບທຸກປີ, ຄ່າໄຟຂຶ້ນທຸກເດືອນ, ທຸກຢ່າງຂຶ້ນທຸກວິນາທີສຳລັບປະຊາຊົນ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຍົກເວັ້ນ 30 ປີມັນດົນໂພດ, 10 ປີແລ້ວພິຈາລະນາໃໝ່ບໍ່ດີກວ່າບໍ? ຫຼືມີບາງທ່ານໄດ້ຊອງໜາຈາກການນຳສະເໜີ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ໄລຍະການຍົກເວັ້ນ 5 ປີ 10 ປີ ກໍຍັງພໍຟັງ, ແຕ່ຖ້າຍົກເວັ້ນດົນປານນີ້ ກໍບໍ່ຄວນໃຫ້ສຳປະທານສາ, ປະເທດຊາດບ້ານເມືອງຈະເສຍໂອກາດຫຼາຍກວ່າ, ໃຫ້ປະຊາຊົນນຳໃຊ້ທີ່ດິນ ຍັງອາດຈະມີປະໂຫຍດຫຼາຍກວ່າ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ແບບນີ້ຈັກໜ່ອຍຫຼາຍເຂດກໍຊິຂໍອີກ, ແລ້ວເຂົາກໍຈະມີຂໍ້ອ້າງ, 10 ປີແລ້ວພິຈາລະນາໄປຕາມແຕ່ໄລຍະບໍ່ດີກວ່າບໍ? 30 ປີນີ້ມັນດົນໂພດ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຄວນຍົກເວັ້ນໃຫ້ນັກລົງທຶນສັນຊາດລາວ, ແລ້ວໄປເກັບເອົານຳນັກລົງທຶນຕ່າງປະເທດ, ແນວນີ້ມັນຈັ່ງຖືກ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຖ້າວ່າບໍລິສັດໃດຫາກດຳເນີນທຸລະກິດມີຜົນກຳໄລ, ລັດບໍ່ຄວນຍົກເວັ້ນເກັບເງິນອາກອນກຳໄລ, ຍົກເວັ້ນ 1 ເຖິງ 3 ເດືອນ ແມ່ນພໍອະນຸໂລມໄດ້, ແຕ່ອັນນີ້ແມ່ນໃຫ້ຍົກເວັ້ນນານເຖິງ 30 ປີ. ຜູ້ໃດຄິດຂໍ້ຍົກເວັ້ນນີ້ຂຶ້ນມາ, ຄິດໄດ້ແນວໃດ ແລະ ເຮັດວຽກເພື່ອໃຜ? ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຈັກແນວໃດເນາະ, ບາດກິດຈະການຂອງປະຊາຊົນລາວ, ຊາວຄ້າຂາຍນ້ອຍໃຫຍ່ເກັບລຽບບໍ່ເວັ້ນ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ບໍ່ແມ່ນການເອື້ອປະໂຫຍດໃຫ້ບາງກຸ່ມຄົນບໍທ່ານ, ຄິດໃຫ້ດີເດີ, 30 ປີເດີ, ເກືອບໝົດເຄິ່ງຊີວິດເດີ ທ່ານເອີຍ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ, ຖ້າລະບົບຄວາມໂປ່ງໃສໃນ ສປປ ລາວ ໄດ້ຮັບການປັບປຸງໃຫ້ດີຂຶ້ນ, ຫຼຸດຜ່ອນການຮົ່ວໄຫຼ, ນຳໃຊ້ລະບົບດິຈິຕອນທີ່ທັນສະໄໝ, ການຍົກເວັ້ນອາກອນແມ່ນເຫັນດີນຳຢ່າງຍິ່ງ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ລັດຖະບານດຳເນີນນະໂຍບາຍຖືກແລ້ວ, ພູມິລັດຖະສາດຂອງປະເທດເຮົາບໍ່ເອື້ອອຳນວຍແກ່ການລົງທຶນ, ເປັນແລນລັອກ, ບໍ່ມີທາງອອກສູ່ທະເລ ແລະ ຈຳນວນປະຊາກອນຂະໜາດເສດຖະກິດກະໜ້ອຍ, ນັກລົງທຶນມັກເບິ່ງຂ້າມໄປລົງທຶນໃນປະເທດອື່ນໃນອາຊຽນ ເຊັ່ນ ຫວຽດນາມ, ສິງກະໂປ, ອິນໂດເນເຊຍ. ປະເທດເຫຼົ່ານີ້ມີບຸກຄະລາກອນທີ່ມີຄຸນນະພາບ, ຕະຫຼາດກວ້າງໃຫຍ່, ຍົກເວັ້ນສິງກະໂປ, ແຕ່ສິງກະໂປຄົນຂອງເຂົາເກັ່ງ, ດຶງດູດການລົງທຶນໄດ້. ສ່ວນລາວເຮົານັ້ນ ຕະຫຼາດຍັງແຄບ, ຄົນກະບໍ່ໄດ້ຄຸນນະພາບ, ແຮງງານກະໜ້ອຍ. ດັ່ງນັ້ນ ເພື່ອດຶງດູດນັກລົງທຶນຈາກພາຍນອກເຂົ້າມາ ໃຫ້ມີການລົງທຶນຫຼາຍໆ ຈຶ່ງຍົກເວັ້ນພາສີ. ຫວຽດນາມເຂົາກະເຮັດ. ສິ່ງທີ່ເຮົາໄດ້ທາງອ້ອມຄື ໄດ້ຮຽນຮູ້ເຕັກໂນໂລຊີນຳເຂົາ, ຄົນເຮົາຄ່ອຍໆເກັ່ງຂຶ້ນ. ນະໂຍບາຍການຍົກເວັ້ນອາກອນກຳໄລ 30 ປີ ໃຫ້ແກ່ຜູ້ລົງທຶນໃນນິຄົມອຸດສາຫະກຳອະມະຕະ ເປັນນະໂຍບາຍສູງເມື່ອທຽບໃສ່ປະເທດຕ່າງໆ ໂດຍສະເພາະຢູ່ໃນປະເທດອາຊຽນ. ແຕ່ເປັນຫຍັງລັດຖະບານຈຶ່ງເຫັນວ່າມີຄວາມຈຳເປັນ? ທັງນີ້ກໍຍ້ອນວ່າປະເທດເຮົາມີຂໍ້ຈຳກັດຫຼາຍດ້ານ ເມື່ອທຽບໃສ່ບັນດາປະເທດເພື່ອນບ້ານ ເປັນຕົ້ນ ມີທີ່ຕັ້ງພູມສັນຖານບໍ່ເອື້ອອຳນວຍ. ໃນຂະນະດຽວກັນ, ພື້ນຖານໂຄງລ່າງຍັງບໍ່ທັນໄດ້ຮັບການພັດທະນາ. ຕະຫຼາດພາຍໃນຂອງພວກເຮົາຍັງມີຈຳກັດ. ໃນຂະນະດຽວກັນ, ຕາມປະເທດເຮົາສືບຕໍ່ປະເຊີນໜ້າກັບຄວາມຫຍຸ້ງຍາກທາງດ້ານເສດຖະກິດການເງິນ. ແຮງງານໜຸ່ມເຄື່ອນຍ້າຍໄປເຮັດວຽກຢູ່ຕ່າງປະເທດຈຳນວນຫຼວງຫຼາຍ, ອັນເຮັດໃຫ້ການຂາດແຄນແຮງງານຢູ່ພາຍໃນ. ບໍລິສັດອະມະຕະເປັນບໍລິສັດມະຫາຊົນ, ມີຜົນສຳເລັດສູງໃນດ້ານການພັດທະນານິຄົມອຸດສາຫະກຳຢູ່ຫຼາຍປະເທດ, ໂດຍສະເພາະຢູ່ໄທ ແລະ ຫວຽດນາມ. ຖ້າເຮົາບໍ່ຍາດແຍ່ງເອົາກາລະໂອກາດດັ່ງກ່າວ, ນັກລົງທຶນກໍຈະໄປລົງທຶນຢູ່ບ່ອນອື່ນ, ເພາະນັກລົງທຶນມີທາງເລືອກຫຼາຍ ແລະ ທຸກປະເທດກໍແມ່ນລ້ວນແລ້ວແຕ່ຢາກດຶງດູດການລົງທຶນ.